ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܣܒܪܐ ܝܘܢ ܕܝܬܘܢ ܬܚܘܬ ܚܘܠܡܢܐ ܛܒܐ، ܘܒܚܕܝܐ ܝܘܢ ܕܡܢܕܪܫ ܥܡܘܟܘܢ ܝܘܢ ܓܘ ܚܕܐ ܚܠܩܬܐ ܚܕܬܐ ܕܝܠܗ ܬܚܘܬ ܫܡܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܐܢܐ ܝܘܢ ܡܝܩܪܢܘܟܘܢ ܘܡܚܒܢܘܟܘܢ، ܡܫܡܫܢܐ ܝܘܣܦ ܢܘܪܘ. ܐܕܝܘܡ ܓܘ ܕܐܗܐ ܚܠܩܬܐ ܒܬ ܗܡܙܡܢ ܩܬܘܟܘܢ ܒܘܬ ܚܕ ܡܢܕܝ ܕܝܠܗ ܪܒܐ ܐܢܢܩܝܐ ܓܘ ܚܝܘܬܐ، ܘܦܪܝܫܐܝܬ ܓܘ ܚܝܘܬܐ ܕܒܢܘܢ̈ܐ ܘܝܣܘܪ̈ܐ ܥܡ ܐܒܗ̈ܐ. ܐܗܐ ܗܡܙܡܬܐ ܝܠܗ ܬܚܘܬ ܫܡܐ ܕܡܝܩܪ ܠܒܒܘܟ ܘܠܝܡܘܟ، ܕܝܠܗ ܚܕ ܡܢ ܦܘܩܕܢ̈ܐ ܕܐܠܗܐ ܕܝܗܒܠܗ ܩܐ ܡܘܫܐ ܥܠ ܛܘܪܐ ܕܣܝܢܝ. ܡܘܚܒ̈ܝ، ܐܗܐ ܦܘܩܕܢܐ ܕܚܡܫܐ ܓܘ ܥܬܝܩܬܐ ܡܥܢܝܘܗ ܝܗܘܐ ܡܝܩܪܬܐ ܕܐܒܗ̈ܐ، ܐܢܝ ܕܦܓܪܢܐܝܬ ܡܗܘܨܠ ܠܗܘܢ ܠܒܢܘܢ̈ܐ. ܐܝܢܐ ܓܘ ܕܝܬܝܩܐ ܚܕܬܐ ܡܓܘܪܘܣ ܠܗ ܐܗܐ ܦܘܩܕܢܐ ܘܫܘܪܐ ܠܗܘܢ ܒܚܒܫܐ ܓܘ ܡܝܩܪܬܐ، ܐܘܦ ܡܝܩܪܬܐ ܕܚܙܡܢ̈ܐ ܘܚܘܪܕܩܢ̈ܐ. ܘܓܘ ܓܪܘܣܬܐ ܚܒܫ ܠܗ ܐܘܦ ܡܝܩܪܬܐ ܕܐܒܗ̈ܐ ܪ̈ܘܚܢܝܐ، ܐܝܟ ܪ̈ܥܝܐ ܘܟܗܢ̈ܐ ܘܡܠܦܢ̈ܐ. ܐܗܐ ܦܘܩܕܢܐ ܒܬ ܚܙܚ ܠܗ ܓܘ ܫܘܪܝܐ ܕܠܘܚܐ ܬܪܝܢܐ ܕܝܗܒܠܗ ܡܪܝܐ ܐܠܗܐ ܩܐ ܡܘܫܐ. ܡܪܝܐ ܐܠܗܐ ܩܕ ܡܕܥ ܠܢ ܒܘܬ ܐܢܢܩܝܘܬܐ ܕܐܗܐ ܦܘܩܕܢܐ، ܒܝܗܒܐ ܝܠܗ ܩܬܢ ܡܢ ܩܕܡ ܕܐܡܪ: ܠܐ ܩܛܠܬ، ܠܐ ܙܢܬ، ܠܐ ܓܢܒܬ ܘܠܐ ܕܓܠܬ. ܡܕܘܥܢ ܝܠܗ ܕܗܘ ܕܠܐ ܡܝܩܪ ܠܐܒܗ̈ܘܗܝ، ܒܘܫ ܒܥܒܕܐ ܝܠܗ ܚܛܝܬܐ ܡܢ ܩܛܠܐ ܕܙܢܝܘܬܐ ܘܓܢܒܘܬܐ ܘܕܘܓܠܐ. ܗܕܟܐ ܡܕܘܥܐ ܝܠܗ ܩܬܢ ܓܘܪܘܬܐ ܕܚܛܝܬܐ ܕܗܘ ܕܠܐ ܡܝܩܪ ܠܐܒܗ̈ܘܗܝ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܥܒܘܕ ܐܝܩܪܐ ܠܒܒܘܟ ܘܠܝܡܘܟ. ܐܦܣܝ̈ܐ ܩܦܠܐܘܢ 6 ܓܪܓܐ 2. ܡܘܕܝ ܝܠܗ ܩܘܠܐ ܕܝܗܒܠܗ ܡܪܝܐ ܩܐ ܕܗܘ ܕܡܝܩܪ ܠܐܒܗ̈ܘܗܝ؟ ܒܐܡܪܐ ܝܠܗ ܫܠܝܚܐ: ܩܕ ܗܘܝܐ ܠܘܟ ܐܝ ܕܝܠܗ ܨܦܝܝ ܘܝܪܟܝ ܚܝܘܟ ܥܠ ܐܪܥܐ. ܐܦܣܝ̈ܐ 6 ܓܪܓܐ 3. ܒܒܢ ܝܥܩܘܒ ܡܙܒܘܛܐ ܝܠܗ ܠܐܗܐ ܗܡܙܡܬܐ، ܐܝܡܢ ܕܐܡܝܪܗ ܩܐ ܦܪܥܘܢ: ܝܘܡܢ̈ܐ ܕܫܢ̈ܐ ܕܡܫܚܛܘܬܝ 130 ܫܢ̈ܐ ܝܢܐ، 75 ܗܘܐ ܠܗܘܢ ܝܘܡܢ̈ܐ ܕܫܢ̈ܐ ܕܚܝܝ. ܒܪܝܬܐ 47 ܓܪܓܐ ܕ9. ܩܡܘܕܝ؟ ܩܡܘܕܝ ܝܥܩܘܒ ܐܡܪܐ ܝܠܗ ܐܗܐ ܗܡܙܡܬܐ ܥܠ ܓܢܗ؟ ܡܢ ܣܒܒ ܡܥܘܠܕܝ ܠܗ ܠܒܒܗ ܣܡܝܐ ܘܫܩܠ ܠܗ ܠܒܘܪܟܬܐ ܒܥܠܕܝܬܐ. ܫܡܛܬܐ ܕܐܗܐ ܦܘܩܕܢܐ ܬܠܡܬܐ ܝܗܘܐ ܡܘܬܐ. ܕܐܟܝ ܕܦܝܫܬܐ ܝܠܗ ܐܡܝܪܬܐ ܓܘ ܢܡܘܣܐ: ܗܘ ܕܡܚܐ ܠܒܒܗ ܘܠܝܡܗ ܡܝܬܐ ܦܐܫ ܡܘܡܝܬܐ، ܘܗܘ ܕܨܥܪ ܠܒܒܗ ܘܠܝܡܗ ܡܝܬܐ ܦܐܫ ܡܘܡܝܬܐ. ܡܦܩܢܐ ܩܦܠܐܘܢ 21، ܓܪܓܐ ܕ15 ܘܗܠ 17. ܡܝܩܪܬܐ ܕܐܒܗ̈ܐ ܟܣ ܡܪܝܐ ܐܠܗܐ ܪܒܐ ܝܠܗ ܐܢܢܩܝܬܐ ܡܘܚܒ̈ܝ ܓܘ ܟܠ ܙܒܢܐ. ܒܘܬ ܕܐܗܐ ܡܪܝܐ ܡܕܟܘܪܐ ܝܠܗ ܪܒܐ ܓܗ̈ܐ ܓܘ ܟܬܒܐ ܩܕܝܫܐ، ܘܒܐܡܪܐ ܝܠܗ: ܐܢܫܐ ܐܢܫܐ ܕܨܥܪ ܠܒܒܗ ܘܠܝܡܗ ܡܝܬܐ ܦܐܫ ܡܘܡܝܬܐ، ܒܒܗ ܘܝܡܗ ܣܘܥܪܗ، ܕܡܗ ܥܠ ܓܢܗ. ܟܗܢ̈ܐ ܩܦܠܐܘܢ 20 ܓܪܓܐ ܕ9. ܫܒܘܩ ܡܢ ܬܠܡܬܐ ܕܡܘܬܐ، ܐܝܬ ܗܘܐ ܐܘܦ ܠܘܛܬܐ. ܕܐܟܝ ܕܒܐܡܪܐ ܝܠܗ ܟܬܒܐ، ܣܪܢܐ ܠܒܒܗ ܘܝܡܗ ܒܬ ܫܡܥ ܫܪܓܗ ܒܒܝܠܬܐ ܕܚܘܝܐ. ܡܬܠ̈ܐ 20 ܓܪܓܐ ܕ20. ܬܠܡܬܐ ܕܡܘܬܐ ܡܘܚܒ̈ܝ، ܠܐ ܝܗܘܐ ܐܚܟܝ ܩܐ ܕܗܘ ܕܡܚܝ ܗܘܐ ܠܐܒܗ̈ܐ، ܐܠܐ ܐܘܦ ܗܘ ܠܐ ܡܨܝܬܢܐ. ܕܐܟܝ ܕܦܝܫܐ ܝܠܗ ܐܡܝܪܬܐ، ܐܢ ܗܘܐ ܠܐܢܫܐ ܒܪܘܢܐ ܩܫܝܐ ܘܥܨܝ، ܠܐ ܫܡܥ ܒܩܠܐ ܕܒܒܗ ܘܩܠܐ ܕܝܡܗ، ܘܬܠܡܝ ܠܗ ܘܠܐ ܫܡܥ ܐܠܝܗܝ، ܕܒܩܝ ܒܝܗ ܒܒܗ ܘܝܡܗ ܘܦܠܛܝ ܠܗ ܠܟܣ ܘܪܕܩܢܐ ܕܡܕܝܢܬܗ ܘܠܕܪܘܙܐ ܕܕܘܟܬܗ، ܘܐܡܪܝ ܠܚܘܪܕܩܢܐ ܕܡܕܝܢܬܗ، ܐܗܐ ܒܪܘܢܢ ܩܫܝܐ ܝܠܗ ܘܥܨܝ، ܠܐ ܝܠܗ ܒܫܡܥܐ ܒܩܠܢ، ܘܐܣܘܛܐ ܝܠܗ ܘܪܘܝܐ. ܘܪܓܡܝ ܠܗ ܟܠܝܗܝ ܐܢܫ̈ܐ ܕܡܕܝܢܬܗ ܒܟܐܦ̈ܐ ܘܡܐܬ. ܘܒܥܒܪܬ ܒܝܫܬܐ ܡܢ ܓܢܘܟ، ܘܟܠܗ ܝܣܪܝܠ ܫܡܥܝ ܘܙܕܥܝ. ܚܙܝܬܘܢ ܠܗ ܓܘ ܬܢܝܢ ܢܡܘܣܐ، ܩܦܠܐܘܢ 21، ܓܪܓܐ 18 ܘܗܠ 21. ܡܘܚܒ̈ܝ، ܥܠ ܛܘܪܐ ܕܥܝܒܠ، ܛܘܪܐ ܕܠܘܛܬܐ، ܟܠܐ ܠܗܘܢ ܟܗܢ̈ܐ ܘܒܩܠܐ ܪܡܐ ܐܡܝܪܗܘܢ: ܠܝܛܐ ܝܠܗ ܗܘ ܕܩܠܩܠ ܠܒܒܗ ܘܠܝܡܗ، ܘܐܡܪ ܟܠܗ ܛܝܦܐ: ܐܡܝܢ. ܬܢܝܢ ܢܡܘܣܐ 27، ܓܪܓܐ ܕ16. ܘܗܘ ܡܢܕܝ ܒܘܫ ܡܙܕܝܢܐ ܕܠܐ ܡܝܩܪܬܐ ܕܐܒܗ̈ܐ، ܒܬ ܩܪܚ ܠܗ ܓܘ ܣܦܪܐ ܕܡܬܠ̈ܐ ܕܒܐܡܪܐ ܝܠܗ: ܥܝܢܐ ܕܡܣܚܪܐ ܠܒܒܐ ܘܡܣܠܝܐ ܠܡܨܝܬܐ ܕܝܡܐ، ܒܬ ܫܪܩܝ ܠܗ ܥܪܒܐ ܕܪܘܘܠܐ ܘܒܬ ܐܟܠܝ ܠܗ ܙܝܐ ܕܢܫܪܐ. ܡܬܠ̈ܐ 30، ܓܪܓܐ ܕ17. ܒܒܐ ܝܠܗ ܪܫܐ ܘܓܘܪܐ ܕܒܢܝ̈ ܒܝܬܐ، ܘܪܫܐ ܕܝܡܐ، ܒܐܡܪܐ ܝܠܗ ܫܠܝܚܐ، ܪܫܐ ܕܒܟܬܐ ܓܒܪܐ ܝܠܗ. 1 ܩܘܪ̈ܢܬܝܐ 11، ܓܪܓܐ 3. ܐܝܢܐ ܡܢ ܩܕܡ ܢܡܘܣܐ ܕܡܘܫܐ، ܒܒܐ ܝܗܘܐ ܐܘܦ ܟܗܢܐ ܩܐ ܒܢܝ̈ ܒܝܬܗ. ܝܗܘܐ ܟܐܢܐ ܟܐ ܡܩܪܘܒܐ ܕܒܚ̈ܐ ܡܘܩܕ̈ܐ ܒܘܬ ܚܛܪ ܕܒܢܘܢ̈ܗ، ܣܒܒ ܟܐ ܐܡܪ ܗܘܐ: ܩܘܡܐ ܚܛܐ ܠܗܘܢ ܒܢܘܢܝ ܘܨܘܥܪܗܘܢ ܠܐܠܗܐ ܒܠܒܝܗܝ. ܗܕܟܐ ܟܐ ܥܒܕ ܗܘܐ ܝܗܘܐ ܓܘ ܟܠܗ ܝܘܡܢ̈ܐ ܕܚܝܘܗ. ܚܙܝܬܘܢ ܠܗ ܓܘ ܐܝܘܒ ܩܦܠܐܘܢ 1، ܓܪܓܐ ܕ5. ܗܕܟܐ ܝܗܘܐ ܡܨܥܝܐ ܒܝܠ ܒܢܘܢ̈ܗ ܘܒܝܠ ܐܠܗܐ. ܘܗܕܟܐ ܟܐ ܥܒܕܝ ܗܘܘ ܐܘܦ ܢܘܚ ܘܐܒܪܗܡ ܘܐܝܣܚܩ ܘܝܥܩܘܒ ܘܟܠܗ ܐܢܝ ܕܟܐ ܩܪܚ ܠܗܘܢ ܐܒܗ̈ܬܐ. ܒܘܪܟܬܐ ܕܒܒܐ، ܡܘܚܒ̈ܝ، ܓܘܪܬܐ ܝܠܗ. ܒܘܬ ܕܐܗܐ ܒܪܘܢܐ ܓܘ ܒܟܝܐ ܘܦܪܦܠܬܐ ܟܐ ܫܩܠ ܗܘܐ ܠܗ ܒܘܪܟܬܐ. ܣܒܒ ܒܪܘܢܐ ܕܟܐ ܒܪܟ ܗܘܐ ܠܗ ܒܒܐ، ܟܐ ܦܐܫ ܗܘܐ ܡܒܘܪܟܐ ܐܘܦ ܡܢ ܐܠܗܐ. ܒܘܬ ܕܐܗܐ ܐܝܣܚܩ ܒܘܪܟ ܠܗ ܠܝܥܩܘܒ، ܐܦܢ ܕܝܥܩܘܒ ܫܩܝܠܐ ܠܗ ܒܥܠܕܝܬܐ، ܐܝܢܐ ܦܝܫܠܗ ܡܫܘܪܪܬܐ ܒܐܠܗܐ. ܒܪܝܬܐ 28، ܓܪܓܐ ܕ1 ܠ14. ܐܘܦ ܥܝܣܘ ܒܟܐ ܠܗ ܒܡܪܝܪܘܬܐ ܩܕ ܫܩܠ ܗܘܐ ܠܒܘܪܟܬܐ ܡܢ ܒܒܗ. ܚܙܝܬܘܢ ܠܗ ܓܘ ܒܪܝܬܐ ܩܦܠܐܘܢ 27، ܓܪܓܐ 38. ܘܕܐܟܝ ܕܐܠܗܐ ܟܐ ܡܫܪܪ ܗܘܐ ܠܒܘܪܟܬܐ ܕܒܒܐ، ܟܐ ܡܫܪܪ ܗܘܐ ܐܘܦ ܠܠܘܛܐ. ܕܐܟܝ ܕܠܝܛ ܠܗ ܢܘܚ ܠܟܢܥܢ ܬܠܬܐ ܓܗ̈ܐ ܒܠܘܛܬܐ ܕܪܓܘܬܐ ܘܐܡܝܪܗ: ܠܝܛܐ ܝܠܗ ܟܢܥܢ، ܪܓܐ ܕܪ̈ܓܘܬܐ ܗܘܐ ܠܐܚܘܢܘ̈ܬܗ. ܒܪܝܬܐ ܩܦܠܐܘܢ 9، ܓܪܓܐ ܕ25. ܐܝܡܢ ܒܥܐ ܠܗ ܡܪܝܐ ܐܠܗܐ ܕܡܚܙܐ ܥܘܡܩܐ ܕܝܣܘܪ̈ܐ ܒܝܢ، ܒܥܐ ܠܗ ܕܡܚܙܐ ܥܘܡܩܐ ܕܚܘܒܗ ܩܬܢ، ܡܘܕܡܝܐ ܠܗ ܒܚܘܒܐ ܘܪ̈ܚܡܐ ܕܒܒܐ ܘܝܡܐ. ܟܐ ܒܣܡܐ ܠܗ ܕܩܪܚ ܠܗ ܡܪܝܐ، ܐܝܢܐ ܒܘܫ ܙܘܕܐ ܟܐ ܒܣܡܐ ܠܗ ܕܩܪܚ ܠܗ ܒܒܐ، ܣܒܒ ܡܠܝܐ ܝܠܗ ܡܢ ܚܘܒܐ ܘܚܢܢܐ. ܒܘܬ ܕܐܗܐ، ܐܝܡܢ ܕܩܡ ܡܠܦ ܠܢ ܨܠܘܬܐ ܡܪܢܝܬܐ، ܐܡܝܪܗ، ܘܩܡ ܦܩܕ ܠܢ ܕܡܩܪܒܚ ܠܗ ܩܐ ܒܒܢ ܕܓܘ ܫܡܝܐ. ܘܐܝܡܢ ܕܩܡ ܡܕܥ ܠܢ ܒܘܬ ܣܢܝܩܘܝܬܢ، ܐܡܝܪܗ، ܒܒܘܟܘܢ ܕܒܫܡܝܐ ܟܐ ܝܕܥ ܕܐܠܘܟܘܢ ܠܙܡ ܝܢܐ ܐܢܝ ܟܠܗ. ܡܬܝ 6 ܓܪܓܐ 32. ܬܫܥܝܬܐ ܕܛܘܦܢܐ ܒܐܡܪܐ ܝܠܗ: ܘܚܙܐ ܠܗܘܢ ܒܢܘܢ̈ܐ ܕܐܠܗܐ. ܒܪܝܬܐ 6 ܓܪܓܐ 2. ܐܠܗܐ، ܡܘܚܒ̈ܝ، ܓܘ ܐܒܗܘܬܗ ܡܥܓܒܢܬܐ ܒܣܡ ܠܗ ܠܗ ܕܩܪܐ ܠܗܘܢ ܒܢܝ̈ܢܫܐ ܒܒܢܘܢ̈ܗ، ܐܦܢ ܕܝܗܘܘ ܓܘ ܥܘܡܩܐ ܕܚܛܝܬܐ. ܢܒܝ̈ܐ ܕܓܘ ܥܬܝܩܬܐ ܪܥܫ ܠܗܘܢ ܒܐܒܗܘܬܐ ܕܐܠܗܐ، ܘܫܘܪܐ ܠܗܘܢ ܒܩܪܝܗ ܒܐܡܪܐ: ܐܢܬ ܡܪܝܐ ܒܒܢ ܝܘܬ، ܦܪܩܢܢ ܡܢ ܥܠܡ ܫܡܘܟ. ܐܫܥܝܐ 63 ܓܪܓܐ ܕ16. ܘܥܡ ܟܠ ܕܐܗܐ، ܐܠܗܐ ܡܘܪܡ ܠܗ ܘܓܘܪܘܣ ܠܗ ܠܐܝܩܪܐ ܕܐܒܗܘܬܐ، ܐܝܡܢ ܕܩܪܝܐ ܠܗ ܓܢܗ ܒܒܐ. ܘܐܘܦ ܙܐ ܡܘܕܡܐ ܠܗ ܓܢܗ ܘܚܘܒܗ ܒܪ̈ܚܡܐ ܘܚܢܢܐ ܕܝܡܐ، ܐܝܡܢ ܕܡܘܢܟܣ ܠܗ ܠܐܘܪܫܠܡ ܘܐܡܝܪܗ: ܐܘܪܫܠܡ، ܐܘܪܫܠܡ، ܩܛܠܢܬܐ ܕܢܒܝ̈ܐ، ܪܓܡܢܬܐ ܕܐܢܝ ܕܝܢܐ ܫܘܕܪ̈ܐ ܠܟܣܠܗ. ܟܡܐ ܓܗ̈ܐ، ܟܡܐ ܓܗ̈ܐ ܒܣܡ ܠܗ ܠܝ ܕܓܡܥܢ ܒܢܘܢ̈ܟܝ، ܐܝܟ ܕܓܡܥܐ ܟܬܝܬܐ ܙܝܘ ܬܚܘܬ ܓܘܠܦܢ̈ܗ، ܘܠܐ ܒܣܡ ܠܗ ܠܘܟܘܢ. ܡܬܝ 23 ܓܪܓܐ 37. ܐܢ ܐܠܗܐ ܓܘ ܪ̈ܚܡܗ ܒܒܢ ܝܠܗ، ܒܣ ܥܕܬܐ ܝܡܢ ܝܠܗ. ܘܟܠܢ ܒܢܘܢ̈ܐ ܝܘܚ ܕܥܕܬܐ، ܒܢܘܢ̈ܐ ܙܥܘܪ̈ܐ. ܓܠܛܝ̈ܐ 4 ܓܪܓܐ ܕ19. ܣܒܒ ܥܕܬܐ ܩܡ ܗܨܠܐ ܠܢ ܓܘ ܓܘܪܢܐ ܕܡܥܡܘܕܝܬܐ، ܘܩܡ ܬܪܣܝܐ ܠܢ ܡܢ ܚܠܒܐ ܕܝܘܠܦܢܗ ܫܪܝܪܐ، ܘܚܝܠܢ ܓܘ ܚܦܩܗ ܟܕ ܒܢܛܪܢ ܡܢ ܒܥܠܕܒܒܢ ܣܛܢܐ ܡܡܝܬܢܐ. ܡܝܩܪܬܐ ܕܐܒܗ̈ܐ ܝܠܗ ܡܚܒܬܝܗܝ، ܡܨܝܬܬܐ ܥܠܝܗܝ، ܡܝܩܪܬܝܗܝ، ܬܓܒܪܬܝܗܝ ܓܘ ܣܝܒܘܬܝܗܝ ܘܣܢܕܬܝܗܝ. ܡܢܬܝܬܐ ܕܒܪܘܢܐ ܓܘ ܚܝܘܬܐ ܝܠܗ ܚܕ ܣܗܡܐ ܡܢ ܡܝܩܪܬܐ ܕܐܒܗ̈ܐ. ܣܒܒ ܟܬܒܐ ܩܕܝܫܐ ܒܐܡܪܐ ܝܠܗ: ܒܪܘܢܐ ܥܩܠܕܪ ܟܐ ܡܚܕܐ ܒܒܐ، ܘܒܪܘܢܐ ܐܚܡܩ ܦܫܡܬܐ ܕܝܡܗ ܝܠܗ. ܡܬܠ̈ܐ 10 ܓܪܓܐ ܕ1. ܘܡܢܕܪܫ ܡܘܚܒ̈ܝ ܦܝܫܬܐ ܝܠܗ ܐܡܝܪܬܐ: ܦܨܚܐ ܒܬ ܦܨܚ ܒܒܐ ܕܙܕܝܩܐ، ܘܗܘ ܕܡܠܕ ܥܩܠܕܪ ܒܬ ܚܕܐ ܒܝܗ. ܡܬܠ̈ܐ 23 ܓܪܓܐ ܕ24. ܡܘܚܒ̈ܝ، ܐܢ ܕܝܘܬ ܡܗܘܡܢܐ ܓܘ ܦܘܠܚܢܘܟ ܘܡܘܚܒܐ ܠܟܣ ܟܠ ܚܕ ܒܪܢܫܐ، ܒܐܗܐ ܟܐ ܡܝܩܪܬ ܠܐܒܗܘܟ. ܐܝܢܐ ܒܗܦܟܐ ܕܐܗܐ، ܐܒܗܘܟ ܠܐ ܝܕܥܝ ܐܝܟܐ ܡܛܫܝ ܠܦܬܘܬܝܗܝ، ܕܐܟܝ ܕܒܐܡܪܐ ܝܠܗ ܟܬܒܐ: ܕܪܕ ܝܠܗ ܠܒܒܗ ܒܪܘܢܐ ܐܚܡܩ، ܘܡܪܝܪܘܬܐ ܠܡܗܨܠܢܬܗ، ܝܥܢܝ ܠܝܡܗ. ܡܬܠ̈ܐ 17 ܓܪܓܐ ܕ25. ܘܒܘܫ ܙܘܕܐ ܡܢ ܕܐܗܐ، ܒܐܡܪܐ ܝܠܗ ܟܬܒܐ، ܩܕܐ ܝܠܗ ܠܒܒܗ ܒܪܘܢܐ ܐܚܡܩ، ܘܕܠܘܦܐ ܢܛܦܢܐ ܕܐܝܡ ܕܥܘܝܐ ܕܒܟܬܐ. ܡܬܠ̈ܐ 19 ܓܪܓܐ ܕ13. ܚܢܐ ܚܕܐ ܠܗ ܒܒܪܘܢܗ ܫܡܘܐܝܠ، ܘܝܘܣܦ ܥܠܬܐ ܝܗܘܐ ܕܚܕܘܬܐ ܩܐ ܒܒܗ. ܘܒܘܫ ܙܘܕܐ ܡܪܬܝ ܡܪܝܡ ܚܕܐ ܠܗ ܒܒܪܘܢܗ ܝܫܘܥ، ܗܘ ܕܟܐ ܙܝܕ ܗܘܐ ܒܩܘܡܬܐ ܘܒܥܩܠܕܪܘܬܐ، ܘܒܫܦܩܬ ܠܟܣ ܐܠܗܐ ܘܒܢܝ̈ܢܫܐ. ܚܙܝܬܘܢ ܠܗ ܓܘ ܠܘܩܐ 2 ܓܪܓܐ ܕ52. ܐܝܬ ܗܘܐ ܒܢܘܢ̈ܐ ܕܝܗܘܘ ܥܠܬܐ ܕܚܫܐ ܘܦܫܡܬܐ ܩܐ ܐܒܗ̈ܝܗܝ. ܘܗܠ ܐܕܝܘܡ ܝܘܡܐ ܐܝܬ ܒܢܘܢ̈ܐ ܕܝܢܐ ܡܦܫܡܢ̈ܐ ܘܡܢܚܦܢ̈ܐ ܩܐ ܐܒܗ̈ܝܗܝ. ܒܐܡܪܐ ܝܠܗ ܟܬܒܐ ܩܕܝܫܐ ܒܘܬ ܥܝܣܘ: ܗܘܐ ܠܗܘܢ ܡܪܝܪܘܬܐ ܕܪܘܚܐ ܠܐܝܣܚܩ ܘܠܪܒܩܐ. ܒܪܝܬܐ 26 ܓܪܓܐ ܕ35. ܒܢܘܢ̈ܐ ܡܘܚܒ̈ܐ، ܗܘܝܡܘܢ ܨܦܝܝ، ܗܘܝܡܘܢ ܨܦܝܝ ܘܡܢܬܝܢ̈ܐ ܓܘ ܚܝܘܬܘܟܘܢ، ܩܕ ܚܕܝ ܒܝܘܟܘܢ ܐܒܗܘܟܘܢ. ܓܪܓ ܝܕܥܝܬܘܢ ܕܟܡܐ ܟܟܚ ܠܗܘܢ ܒܝܘܟܘܢ ܐܒܗܘܟܘܢ. ܟܡܐ ܡܓܘܢܓܪܐ ܒܝܘܟ، ܝܢ ܒܝܟܝ ܝܡܐ. ܓܘ ܕܐܢܝ ܬܫܥܐ ܝܪ̈ܚܐ ܕܒܛܢܬܘܟ، ܟܡܐ ܟܟܚ ܠܗ ܒܝܘܟܘܢ ܘܐܚܬܘܢ ܙܥܘܪ̈ܐ. ܟܟܚ ܠܗ ܓܘ ܡܐܟܠܬܘܟ، ܓܘ ܒܟܝܘܟ، ܓܘ ܬܡܙܬܘܟ. ܘܐܢ ܝܡܘܟ ܠܐ ܗܘܝܐ ܗܘܐ ܬܘܓܒܪܬܘܟ، ܒܬ ܢܦܠܬ ܗܘܐ ܓܘ ܥܓܙܝܬ̈ܐ ܘܡܡܪܥܝܢ̈ܐ، ܓܘ ܡܪܥܐ ܘܕܠܐ ܡܢܝܢܐ. ܗܕܟܐ ܐܘܦ ܒܒܘܟ. ܟܡܐ ܝܠܗ ܡܡܪܥܢܬܐ ܩܐ ܒܒܐ ܘܝܡܐ، ܕܟܟܚ ܠܗܘܢ ܒܘܬ ܒܢܘܢ̈ܝܗܝ ܩܐ ܪܒܐ ܥܕܢܐ، ܘܐܝܡܢ ܕܓܪܘܣܝ ܟܐ ܫܒܩܝ ܠܗܘܢ، ܐܝܟ ܕܐܢ ܠܐ ܝܕܥܝ ܠܗܘܢ. ܡܪܢ ܝܫܘܥ ܡܫܝܚܐ ܡܘܢܟܣ ܠܗ ܠܣܦܪ̈ܐ ܘܦܪ̈ܝܫܐ، ܐܢܝ ܕܟܐ ܡܚܦܠܝ ܗܘܘ ܡܢ ܡܝܩܪܬܐ ܕܐܒܗ̈ܐ ܒܥܠܬܐ ܕܡܩܪܒܬܐ ܕܩܘܪܒܢܐ ܠܗܝܟܠܐ، ܘܐܡܝܪܗ ܐܠܝܗܝ: ܩܡܘܕܝ ܐܘܦ ܐܚܬܘܢ ܒܥܒܪܐ ܝܬܘܢ ܥܠ ܦܘܩܕܢܐ ܕܐܠܗܐ ܒܘܬ ܨܦܝܢܘܝܬܘܟܘܢ؟ ܣܒܒ ܐܠܗܐ ܐܡܝܪܗ: ܥܒܘܕ ܐܝܩܪܐ ܠܒܒܘܟ ܘܠܝܡܘܟ، ܘܡܢ ܕܨܥܪ ܠܒܒܗ ܘܝܡܗ ܡܝܬܐ ܡܐܬ. ܐܝܢܐ ܐܚܬܘܢ ܒܐܡܪܐ ܝܬܘܢ: ܟܠ ܡܢ ܕܐܡܪ ܠܒܒܐ ܘܠܝܡܐ: ܢܕܪܐ ܡܢܕܝ ܕܗܘܐ ܦܝܕܐ ܐܠܘܟ ܡܢܝ، ܠܐ ܥܒܕ ܐܝܩܪܐ ܠܒܒܗ ܝܢ ܠܝܡܗ، ܘܒܘܛܠ ܠܘܟܘܢ ܠܗܡܙܡܢ ܕܐܠܗܐ ܣܒܒ ܨܦܝܢܘܝܬܘܟܘܢ. ܡܬܝ 15 ܓܪܓܐ 3 ܠ6. ܡܪܢ ܝܫܘܥ ܡܫܝܚܐ ܡܘܕܥ ܠܗ ܕܡܝܩܪܬܐ ܕܐܒܗ̈ܐ ܘܗܝܪܬܝܗܝ ܒܡܢܕܝ ܕܐܝܬܠܘܟ ܒܘܫ ܐܢܢܩܝܬܐ ܝܠܗ ܡܢ ܡܩܪܒܬܐ ܕܩܘܪܒܢܐ ܩܐ ܡܕܒܚܐ. ܘܦܘܠܘܣ ܫܠܝܚܐ ܒܘܫ ܡܩܘܘܝܐ ܝܠܗ ܠܐܗܐ ܗܡܙܡܬܐ ܐܝܡܢ ܕܒܐܡܪܐ ܝܠܗ: ܣܒܒ ܐܢ ܐܢܫܐ ܥܠ ܕܐܢܝ ܕܝܢܐ ܕܝܗ، ܝܥܢܝ ܐܒܗ̈ܐ، ܘܒܘܫ ܙܘܕܐ ܥܠ ܕܐܢܝ ܕܝܢܐ ܕܒܢܝ̈ ܒܝܬܗ، ܠܐ ܐܟܠ ܚܡ، ܐܗܐ ܟܦܝܪܐ ܝܠܗ ܒܗܝܡܢܘܬܐ، ܘܒܘܫ ܚܪܒܐ ܝܠܗ ܡܢ ܕܐܢܝ ܕܠܐ ܝܢܐ ܡܗܘܡܢ̈ܐ. 1 ܛܝܡܬܐܘܣ، ܩܦܠܐܘܢ 5، ܓܪܓܐ 8. ܡܘܚܒ̈ܝ، ܡܪܢ ܝܫܘܥ ܡܫܝܚܐ ܘܗܘ ܥܠ ܙܩܝܦܐ ܘܓܘ ܥܘܡܩܐ ܕܓܘܢܓܪ̈ܐ ܠܐ ܡܘܢܫܝ ܠܗ ܠܝܡܗ، ܐܠܐ ܨܘܦܝܐ ܠܗ ܩܐ ܬܠܡܝܕܗ ܝܘܚܢܢ. ܘܓܘ ܫܢ̈ܐ ܕܟܦܢܐ ܠܐ ܡܘܢܫܝ ܠܗ ܝܘܣܦ ܠܒܒܗ ܝܥܩܘܒ، ܐܠܐ ܡܫܘܕܪܗ ܒܬܪܗ ܕܐܬܐ ܠܡܨܪܝܢ. ܒܪܝܬܐ 45 ܓܪܓܐ ܕ9 ܠ11. ܦܝܫܬܐ ܝܠܗ ܐܡܝܪܬܐ ܕܚܕ ܓܒܪܐ ܐܝܬ ܗܘܐ ܠܗ ܒܒܐ ܣܒܐ، ܘܪܒܐ ܟܐ ܡܬܓܒܪ ܗܘܐ ܠܗ. ܘܐܗܐ ܒܒܐ ܡܢ ܒܘܫܝܘܬܐ ܕܝܘܡܢ̈ܐ ܠܝܬ ܗܘܐ ܠܗ ܦܝܫܐ ܚܝܠܐ، ܘܟܐ ܢܦܠܝ ܗܘܘ ܡܢ ܓܘ ܐܝܕܗ ܡܢ̈ܐ ܕܡܐܟܘܠܬܐ ܘܫܡܛܝ ܗܘܘ. ܐܗܐ ܒܪܘܢܐ ܠܐ ܒܣܡ ܠܗ ܠܗ ܒܕܐܗܐ ܐܗܘܠ ܕܒܒܗ. ܬܘܪܨ ܠܗ ܩܬܗ ܡܢܐ ܕܡܐܟܘܠܬܐ ܡܢ ܩܝܣܐ ܩܕ ܠܐ ܫܡܛ. ܘܓܘܗ ܟܐ ܕܪܝ ܗܘܘ ܡܐܟܘܠܬܐ ܩܐ ܒܒܗ ܣܒܐ. ܘܐܗܐ ܒܒܐ ܣܒܐ ܐܝܬ ܗܘܐ ܠܗ ܢܘܓܐ. ܚܕ ܝܘܡܐ ܐܗܐ ܢܘܓܐ ܚܙܐ ܠܗ ܣܒܘܢܗ ܒܐܟܠܐ ܡܐܟܘܠܬܐ ܡܢ ܓܘ ܡܢܐ ܕܩܝܣܐ. ܒܘܩܪܗ ܡܢ ܒܒܗ ܠܥܠܬܐ ܕܣܒܘܢܗ ܕܒܐܟܠܐ ܝܠܗ ܡܢ ܓܘ ܡܢܐ ܕܩܝܣܐ. ܘܐܝܡܢ ܕܝܕܥ ܠܗ ܠܥܠܬܐ، ܐܡܝܪܗ ܩܐ ܒܒܗ ܒܟܠ ܦܫܝܛܘܬܐ: ܒܒܝ، ܐܟܘܠ ܚܕ ܡܢ ܕܐܗܐ ܡܢܐ ܕܩܝܣܐ، ܩܕ ܐܝܡܢ ܓܪܘܣܬ ܐܝܟ ܣܒܘܢܝ، ܕܪܢܘܟ ܓܘܗ ܡܐܟܘܠܬܐ. ܐܗܐ ܝܠܐ ܙܥܘܪܐ ܟܐ ܚܫܒ ܗܘܐ ܕܐܗܐ ܝܠܗ ܪܝܙܐ ܕܥܡ ܟܠ ܚܕ ܐܢܫܐ ܣܒܐ. ܒܫܪܝܪܘܬܐ، ܕܐܟܝ ܕܟܐ ܡܝܩܪ ܒܪܢܫܐ ܠܐܒܗ̈ܘܗܝ، ܗܕܟܐ ܒܬ ܡܝܩܪܝ ܠܗ ܐܘܦ ܒܢܘܢ̈ܘܗܝ. ܚܘܒܐ ܕܒܪܢܫܐ، ܚܘܒܐ ܩܕܡܝܐ ܕܒܪܢܫܐ ܓܘ ܠܒܗ ܝܠܗ ܚܘܒܐ ܩܐ ܝܡܐ ܘܒܒܐ. ܘܐܗܐ ܚܘܒܐ ܟܝܢܝܐ ܝܠܗ، ܠܐ ܒܥܝܐ ܠܗ ܕܒܚܬܐ ܕܥܕܢܐ. ܚܘܒܐ ܝܠܗ ܕܡܝܩܪܬܗ ܗܠ ܡܘܬܐ. ܘܐܘܦ ܐܢ ܡܫܢܝ ܡܢ ܕܐܗܐ ܥܠܡܐ، ܟܐ ܬܚܪ ܠܗܘܢ ܓܘ ܨܠܘܬܐ ܘܓܘ ܩܘܪܒܢܐ، ܘܟܐ ܬܡܡ ܠܦܘܩܕܢܗ. ܗܘ ܕܡܝܩܪ ܠܒܒܗ ܘܝܡܗ، ܟܐ ܦܐܫ ܡܝܘܩܪܐ ܒܐܠܗܐ ܘܒܢܝ̈ܢܫܐ. ܚܕܐ ܡܢ ܥܕܢܬ̈ܐ، ܐܝܡܢ ܕܡܠܟܐ ܫܠܝܡܘܢ ܬܝܒܐ ܗܘܐ ܥܠ ܟܘܪܣܝܐ ܕܡܠܟܘܬܐ، ܐܬܐ ܠܗ ܠܟܣܠܗ ܝܡܗ. ܡܘܕܝ ܥܒܕ ܠܗ ܡܠܟܐ ܫܠܝܡܘܢ؟ ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܩܡ ܠܗ ܡܠܟܐ ܠܩܕܡܝܘܬܗ، ܘܡܘܟܦ ܠܗ ܪܫܐ ܐܠܗ، ܘܬܒ ܠܗ ܥܠ ܟܘܪܣܝܗ، ܘܡܘܬܒ ܠܗ ܟܘܪܣܝ ܩܐ ܝܡܐ ܕܡܠܟܐ، ܘܬܒ ܠܗ ܠܝܡܝܢܗ. ܚܙܝܬܘܢ ܠܗ ܓܘ 1 ܡܠܟ̈ܐ ܩܦܠܐܘܢ 2 ܓܪܓܐ ܕ19. ܝܘܣܦ ܚܟܡ ܝܗܘܐ ܥܠ ܟܠܗ ܡܨܪܝܢ، ܘܥܣܩܬܐ ܕܦܪܥܘܢ ܒܨܒܥܗ. ܗܘܐ ܠܗ ܒܒܐ ܩܐ ܦܪܥܘܢ ܘܡܪܐ ܥܠ ܟܠܗ ܒܝܬܗ. ܘܥܡ ܟܠ ܕܐܗܐ ܐܝܩܪܐ ܕܐܝܬ ܗܘܐ ܠܗ ܝܘܣܦ، ܠܐ ܢܚܦ ܠܗ ܒܒܒܗ ܕܝܗܘܐ ܪܥܝܐ ܕܦܣܩ̈ܐ. ܒܣ ܒܪܘܢܐ ܓܪܓ ܡܝܩܪ ܠܒܒܗ ܘܠܝܡܗ، ܘܠܐ ܢܚܦ ܒܝܗܝ، ܠܐ ܡܣܚܪ ܒܝܗܝ، ܐܢ ܓܘ ܟܠ ܐܗܘܠ ܕܝܢܐ. ܣܒܒ ܟܬܒܐ ܒܐܡܪܐ ܝܠܗ، ܐܢܫܐ ܡܢ ܒܒܗ ܘܝܡܗ ܙܕܥܝܬܘܢ. ܟܗܢ̈ܐ 19 ܓܪܓܐ 3. ܡܨܝܬܬܐ ܐܢܢܩܝܬܐ ܝܠܗ ܓܘ ܡܝܩܪܬܐ ܕܐܒܗ̈ܐ. ܦܝܫܬܐ ܝܠܗ ܐܡܝܪܬܐ ܒܘܬ ܝܫܘܥ ܡܫܝܚܐ، ܘܡܘܨܝܬ ܠܗ ܗܠ ܡܘܬܐ، ܘܡܘܬܐ ܕܙܩܝܦܐ. ܦܝܠܝܦܣܝ̈ܐ 2 ܓܪܓܐ 8. ܘܓܘ ܡܬܓܫܡܢܘܬܗ ܕܥܠ ܐܪܥܐ، ܙܒܛ ܝܗܘܐ ܠܡܪܝܡ ܘܠܝܘܣܦ. ܠܘܩܐ 2 ܓܪܓܐ ܕ51. ܗܘܐ ܠܗ ܙܒܛ ܐܠܝܗܝ، ܗܘ ܕܐܠܗ ܟܐ ܦܝܫܝ ܙܒܛ ܡܠܐܟ̈ܐ ܘܪܒܝ ܡܠܐܟ̈ܐ. ܡܪܢ ܒܥܐ ܠܗ ܕܡܕܥ ܠܢ ܕܟܡܐ ܝܠܗ ܓܘܪܐ ܐܗܐ ܦܘܩܕܢܐ ܕܚܡܫܐ، ܕܡܝܩܪܬܐ ܕܐܒܗ̈ܐ. ܐܝܣܚܩ ܡܘܨܝܬ ܠܗ ܠܒܒܗ ܐܒܪܗܡ، ܐܝܡܢ ܕܦܝܫܐ ܝܗܘܐ ܡܘܩܪܒܐ ܕܒܚܐ. ܘܗܕܟܐ ܐܘܦ ܒܪܬܐ ܕܢܘܬܚ ܓܠܥܕܝܐ، ܡܘܨܝܬ ܠܗ ܠܒܒܗ ܠܬܡܘܡܐ ܩܘܠܗ، ܐܦܢ ܩܘܠܐ ܝܗܘܐ ܕܓܠܛܐ، ܘܡܘܩܪܒܐ ܠܗ ܒܒܗ ܕܒܚܬܐ ܠܡܪܝܐ. ܩܪܝܬܘܢ ܠܗ ܓܘ ܕܝܢ̈ܐ 11 ܓܪܓܐ 30 ܠ40. ܟܡܐ ܝܠܗ ܒܣܡܬܐ ܡܨܝܬܬܐ ܠܐܒܗ̈ܐ. ܒܘܬ ܕܐܗܐ ܒܦܩܕܢ ܝܠܗ ܟܬܒܐ ܩܕܝܫܐ ܘܒܐܡܪܐ: ܫܡܥ ܒܪܘܢܝ ܡܪܕܘܬܐ ܕܒܒܘܟ، ܘܠܐ ܫܒܩܬ ܢܡܘܣܐ ܕܝܡܘܟ. ܡܬܠ̈ܐ 1 ܓܪܓܐ 8. ܡܨܝܬܬܐ ܝܠܗ، ܡܘܚܒ̈ܝ، ܡܢ ܛܥܘܢܝܬ̈ܐ ܕܡܟܝܟܘܬܐ ܘܚܘܒܐ. ܒܐܡܪܐ ܝܠܗ ܡܪܢ: ܨܠܝ ܠܝ ܡܢ ܫܡܝܐ، ܠܐ ܕܥܒܕܢ ܪܙܝܐ ܕܝܝ، ܐܠܐ ܪܙܝܐ ܕܗܘ ܕܫܘܕܪܢܗ. ܝܘܚܢܢ 6 ܓܪܓܐ 38. ܘܦܘܠܘܣ ܫܠܝܚܐ ܒܐܡܪܐ ܝܠܗ: ܒܢܘܢ̈ܐ، ܡܨܝܬܘܢ ܠܒܒܘ̈ܬܘܟܘܢ ܒܡܪܢ، ܣܒܒ ܐܗܐ ܚܩ ܝܠܗ. ܐܦܣܝ̈ܐ 6 ܓܪܓܐ ܕ1. ܘܚܒܪܐ ܕܒܐܡܪܐ ܝܠܗ ܒܡܪܢ، ܝܥܢܝ ܓܘ ܦܘܩܕܢܐ ܕܐܠܗܐ ܡܨܝܬܚ ܠܐܒܗ̈ܐ. ܩܡܘ ܓܘ ܦܘܩܕܢܐ ܕܐܠܗܐ؟ ܣܒܒ ܐܝܬ ܐܒܗ̈ܐ ܕܠܝܬ ܠܗܘܢ ܙܕܘܥܬܐ ܕܡܪܝܐ، ܘܟܐ ܦܩܕܝ ܠܒܢܘܢ̈ܝܗܝ ܪܚܩܐ ܡܢ ܦܘܩܕܢܐ ܕܡܪܝܐ. ܡܘܚܒ̈ܝ ܐܒܗ̈ܐ، ܐܢ ܒܥܝܬܘܢ ܕܚܡܝܬܘܢ ܠܐܝܩܪܘܟܘܢ، ܦܩܘܕܘܢ ܠܒܢܘܢܘܟܘܢ ܕܐܟܝ ܕܒܦܩܕܐ ܝܠܗ ܟܬܒܐ ܩܕܝܫܐ. ܐܠܗܐ ܒܦܩܕܢ ܝܠܗ ܕܡܨܝܬܚ ܠܐܒܗ̈ܐ، ܘܐܗܐ ܫܪܪܐ ܝܠܗ، ܐܝܢܐ ܓܘ ܦܘܩܕܢܐ ܕܡܪܝܐ. ܣܒܒ ܘܠܝܬܐ ܝܠܗ ܕܐܒܗ̈ܐ ܕܓܪܘܣܝ ܒܢܘܢ̈ܝܗܝ ܓܘ ܙܕܘܥܬܐ ܕܡܪܝܐ، ܡܠܦܝ ܠܗܘܢ ܘܬܥܠܡܝ ܠܗܘܢ ܓܘ ܚܘܒܐ ܘܚܢܢܐ ܕܐܠܗܐ. ܘܠܐ ܗܘܝܐ ܟܠܗ ܬܚܡܢܬܝܗܝ ܕܡܘܕܝ ܒܬ ܐܟܠܝ ܝܢ ܡܘܕܝ ܒܬ ܠܒܫܝ، ܐܠܐ ܡܬܚܡܢܝ ܒܚܝܝܗܝ ܪܘܚܢܝܐ. ܘܐܢ ܚܕ ܡܢ ܒܢܘܢ̈ܐ ܓܪܘܣ ܓܘ ܒܝܫܬܐ ܘܚܛܝܬܐ، ܐܗܐ ܝܠܗ ܚܨܕܐ ܕܟܟܚܐ ܕܐܒܗ̈ܐ. ܫܪܪܐ ܝܠܗ ܕܐܝܬ ܒܢܘܢ̈ܐ ܠܐ ܡܨܝܬܢ̈ܐ، ܠܐ ܡܨܝܬܝ ܠܐܒܗ̈ܐ. ܐܕܡ ܐܝܬ ܗܘܐ ܠܗ ܗܒܝܠ ܕܟܝܐ ܘܩܐܝܢ ܩܛܘܠܐ. ܢܘܚ ܒܪܘܢܗ ܚܡ ܠܐ ܡܟܘܣܝ ܠܗ ܫܘܠܚܝܘܬܐ ܕܒܒܗ، ܗܘܐ ܠܗ ܥܠܬܐ ܕܠܘܛܬܐ ܕܟܢܥܢ. ܝܥܩܘܒ ܐܝܬ ܗܘܐ ܠܗ ܝܘܣܦ ܙܕܝܩܐ ܘܐܚܘܢܘ̈ܬܗ ܕܩܡ ܙܒܢܝ ܠܗ ܘܕܘܓܠ ܠܗܘܢ ܥܠ ܒܒܗ ܝܥܩܘܒ. ܐܝܣܚܩ ܐܝܬ ܗܘܐ ܠܗ ܝܥܩܘܒ ܕܟܝܐ ܘܥܝܣܘ ܕܙܘܒܢܐ ܠܗ ܒܘܟܪܘܬܗ ܒܡܐܟܘܠܬܐ ܕܛܠܘܚ̈ܐ. ܘܥܡ ܟܠ ܕܐܗܐ، ܠܐ ܫܒܩܚ ܒܢܘܢ̈ܢ ܐܙܠܝ ܠܬܠܩܐ ܘܐܡܪܚ: ܐܘܦ ܐܚܢܢ ܐܝܟ ܐܒܗ̈ܬܢ ܕܐܝܬ ܗܘܐ ܠܗܘܢ ܒܢܘܢ̈ܐ ܠܐ ܨܦܝܝ. ܝܥܢܝ، ܐܝܟ ܕܐܢ ܒܫܩܠܐ ܝܢܐ ܠܒܐ ܡܢ ܐܒܗ̈ܬܐ ܕܐܝܬ ܗܘܐ ܠܗܘܢ ܒܢܘܢ̈ܐ ܠܐ ܨܦܝܝ. ܚܢܐ ܡܓܘܪܘܣ ܠܗ ܠܒܪܘܢܗ ܓܘ ܙܕܘܥܬܐ ܕܐܠܗܐ، ܘܩܡ ܕܒܚܐ ܠܗ ܩܐ ܬܫܡܫܬܐ ܕܗܝܟܠܐ، ܘܐܡܝܪܗ: ܒܘܬ ܕܐܗܐ ܝܠܐ ܦܘܪܦܠ ܠܝ، ܘܝܗܒܠ ܠܗ ܐܠܝ ܡܪܝܐ ܡܛܠܒܝ ܕܛܠܒ ܠܝ ܡܢܗ، ܘܐܘܦ ܐܢܐ ܡܘܛܠܒ ܠܝ ܠܝܗܘܐ. ܟܠܗ ܝܘܡܢ̈ܐ ܕܚܝ̈ܐ ܗܘ ܡܘܛܠܒܐ ܝܠܗ ܠܝܗܘܐ، ܘܣܓܕ ܠܗܘܢ ܬܡܐ ܠܝܗܘܐ. 1 ܫܡܘܐܝܠ، ܩܦܠܐܘܢ 1، ܓܪܓܐ ܕ27 ܠ28. ܐܘܢܝܩܐ، ܝܡܐ ܕܡܪܝ ܛܝܡܬܝܘܣ، ܒܘܬ ܕܝܗ ܒܐܡܪܐ ܝܠܗ ܫܠܝܚܐ: ܒܬܟܪܐ ܕܐܝܬ ܠܝ ܥܠ ܗܝܡܢܘܬܐ ܫܪܝܪܬܐ ܕܒܝܘܟ، ܗܝ ܕܫܪܐ ܠܗ ܩܕܡܝܬܐ ܒܝܡܐ ܕܝܡܘܟ ܠܘܐܝܣ، ܐܘܦ ܝܡܘܟ ܐܘܩܝܢܐ، ܘܚܛܪܓܡ ܝܘܢ ܕܐܘܦ ܒܝܘܟ. 2 ܛܝܡܬܐܘܣ 1 ܓܪܓܐ ܕ5. ܫܡܘܢܝ ܩܕܝܫܬܐ ܡܘܚܒ̈ܝ، ܡܘܠܦ ܠܗ ܠܒܢܘܢ̈ܐ ܕܕܒܚܝ ܓܢܝܗܝ ܩܐ ܚܛܪ ܕܐܠܗܐ ܕܓܘ ܫܡܝܐ. ܡܘܚܒ̈ܝ، ܒܒܐ ܘܝܡܐ ܡܘܕܝ ܝܠܗ ܬܫܡܫܬܐ ܪܘܚܢܝܬܐ ܕܟܐ ܡܩܪܒܝܬܘܢ ܠܗ ܓܘ ܒܬܘ̈ܬܘܟܘܢ ܘܩܐ ܓܢܬܘܟܘܢ ܘܩܐ ܝܠܘܟܘܢ؟ ܝܐ ܪܒ، ܐܝܟ ܒܒܐ ܘܝܡܐ ܟܐ ܡܫܘܬܦܝܬܘܢ ܥܡ ܥܘܕܠܐ ܓܘ ܨܠܘܬܐ ܥܡ ܒܢܘܢܘܟܘܢ؟ ܝܢ ܟܐ ܡܨܠܝܬܘܢ ܒܘܬ ܚܛܪ ܝܠܘܟܘܢ؟ ܐܝܘܒ ܟܐܢܐ ܘܙܕܝܩܐ ܡܢܚܘܣܢ ܝܠܗ، ܡܪܥܘܫܢ ܝܠܗ ܒܘܬ ܕܒܚ̈ܐ ܕܟܐ ܡܩܪܒ ܗܘܐ ܠܗܘܢ ܒܘܬ ܒܢܘܢ̈ܗ، ܘܟܐ ܐܡܪ ܗܘܐ: ܩܘܡܐ ܚܛܐ ܠܗܘܢ ܒܢܘܢ̈ܝ ܘܨܘܥܪ ܠܗܘܢ ܠܐܠܗܐ ܒܠܒܝܗܝ. ܗܕܟܐ ܟܐ ܥܒܕ ܗܘܐ ܐܝܘܒ ܟܠܗ ܝܘܡܢ̈ܐ. ܐܝܘܒ 1 ܓܪܓܐ ܕ5. ܘܡܪܝܐ ܐܠܗܐ ܒܦܩܕܐ ܝܠܗ ܩܐ ܐܒܗ̈ܐ ܘܒܐܡܪܐ: ܘܗܘܝ ܐܢܝ ܗܡܙܡܢ̈ܐ ܕܐܢܐ ܦܩܘܕܘܟ ܝܘܢ ܐܕܝܘܡ ܝܘܡܐ ܥܠ ܠܒܘܟ، ܡܛܨ ܠܗܘܢ ܒܒܢܘܢܘܟ، ܗܡܙܡܬ ܒܝܗܝ ܒܬܝܒܬܘܟ ܓܘ ܒܝܬܘܟ، ܘܒܐܙܠܬܘܟ ܒܐܘܪܚܐ، ܘܒܕܡܟܬܘܟ، ܘܒܩܝܡܬܘܟ. ܬܢܝܢ ܢܡܘܣܐ ܓܪܓܐ ܕ6، ܩܦܠܐܘܢ 6 ܓܪܓܐ ܕ6 ܠ7. ܝܐ ܪܒ، ܐܒܗ̈ܐ ܟܐ ܡܬܡܡܝ ܠܐܗܐ ܦܘܩܕܢܐ؟ ܓܠܛܐ ܕܐܒܗ̈ܐ ܝܠܗ ܕܒܘܫ ܙܘܕܐ ܟܐ ܡܪܚܡܝ ܥܠ ܒܢܘܢ̈ܐ ܒܪ̈ܚܡܐ ܦܓܪܢܝܐ ܘܠܐ ܪ̈ܚܡܐ ܪ̈ܘܚܢܝܐ. ܠܐ ܡܠܦܝ ܠܒܢܘܢ̈ܐ ܕܨܝܡܝ ܒܝܘܡܐ ܕܐܪܒܥܒܫܒܐ ܘܥܪܘܒܬܐ. ܠܐ ܡܗܕܝ ܠܗܘܢ ܕܨܝܡܝ ܨܘܡܐ، ܟܐ ܙܕܥܝ ܕܠܐ ܥܓܙܝ ܒܦܓܪܝܗܝ، ܐܝܢܐ ܠܐ ܡܬܚܡܢܝ ܒܘܬ ܪܘܚܝܗܝ. ܠܐ ܒܣܡܐ ܠܗܘܢ ܐܒܗ̈ܐ ܕܒܢܘܢ̈ܐ ܦܝܫܝ ܚܙܝܐ ܙܒܘܢ̈ܐ ܦܓܪܢܐܝܬ. ܘܟܠܗ ܬܚܡܢܬܝܗܝ ܝܠܗ ܕܐܟܝ ܓܪܘܣܝ ܦܓܪܢܐܝܬ ܘܠܐ ܪܘܚܢܐܝܬ. ܘܠܐ ܝܕܥܝ ܕܟܬܒܐ ܩܕܝܫܐ ܒܐܡܪܐ ܝܠܗ: ܠܐ ܐܚܟܝ ܒܠܚܡܐ ܟܐ ܚܝܐ ܒܪܢܫܐ. ܘܕܐܟܝ ܒܬ ܝܗܒܝ ܐܒܗ̈ܐ ܠܦܘܪܥܢܐ ܕܓܪܘܣܬܐ ܕܒܢܘܢ̈ܐ ܩܐ ܐܠܗܐ؟ ܐܝܡܢ ܕܚܕ ܡܢ ܒܢܘܢ̈ܐ ܡܚܘܒܐ ܝܠܗ ܕܕܒܚ ܚܝܘܗ ܩܐ ܥܕܬܐ ܘܩܐ ܐܠܗܐ، ܗܘ ܕܪܩܘܒܠܝܐ ܩܕܡܝܐ ܝܠܗ ܒܒܐ ܘܝܡܐ. ܐܝܟ ܕܐܢ ܒܚܫܐ ܝܠܗ ܠܡܘܬܐ، ܣܒܒ ܟܠܗ ܬܚܡܢܬܗ ܝܠܗ ܕܒܪܘܢܗ ܝܢ ܒܪܬܗ ܓܒܪܝ ܗܘܝ ܠܗܘܢ ܒܢܘܢ̈ܐ. ܘܠܐ ܒܣܡܐ ܠܗܘܢ ܕܗܘܝ ܩܐ ܕܗܘ ܕܒܘܬ ܕܝܗ ܒܐܡܪܐ ܝܠܗ ܫܠܝܚܐ: ܩܡ ܛܠܒܢܘܟܘܢ ܠܚܕ ܓܒܪܐ ܕܒܬܘܠܬܐ ܕܟܝܬܐ ܡܝܬܢܘܟܘܢ ܠܡܫܝܚܐ. 2 ܩܘܪ̈ܢܬܝܐ 11 ܓܪܓܐ 2. ܐܒܗ̈ܐ، ܐܒܗܘܬܐ، ܡܘܚܒ̈ܝ، ܠܐ ܝܠܗ ܡܫܠܛܘܬܐ، ܐܠܐ ܚܘܒܐ ܘܚܢܢܐ، ܘܡܪܝܚܬܐ ܕܒܝܢܐ، ܘܠܒܐ ܪܘܝܚܐ، ܕܓܘܗ ܚܕܝ ܒܢܘܢ̈ܐ ܘܡܫܟܚܝ ܢܝܚ̈ܐ. ܘܒܒܐ ܕܪܚܩܐ ܝܠܗ ܡܢ ܟܠܗ ܐܢܐ، ܗܘ ܠܐ ܝܠܗ ܒܒܐ، ܐܠܐ ܚܟܡ ܘܡܪܐ. ܢܝܫܢܩܐ ܕܐܒܗܘܬܐ ܡܪܚܡܢܬܐ ܝܠܗ، ܐܝܡܢ ܕܛܠܒ ܠܗ ܡܪܝܐ ܡܢܢ ܕܩܪܚ ܠܗ ܒܒܢ. ܕܐܟܝ ܕܒܐܡܪܐ ܝܠܗ ܕܘܝܕ ܢܒܝܐ: ܐܝܟ ܕܪܚܡ ܒܒܐ ܥܠ ܒܢܘܢ̈ܐ، ܟܐ ܪܚܡ ܡܪܝܐ ܥܠ ܙܕܘܥ̈ܗ. ܡܙܡܘܪܐ ܕ103، ܓܪܓܐ ܕ13. ܡܚܒܬܐ ܕܐܠܗܐ ܓܪܓ ܗܘܝܐ ܥܠܠ ܡܢ ܟܠ ܡܚܒܬܐ، ܘܡܚܒܬܐ ܕܐܒܗ̈ܐ ܓܪܓ ܗܘܝܐ ܡܙܝܓܬܐ ܒܚܘܒܐ ܕܐܠܗܐ. ܘܕܐܟܝ ܕܐܝܬܠܢ ܒܒܐ ܘܝܡܐ ܦܓܪܢܝܐ، ܗܕܟܐ ܐܠܗܐ ܩܡ ܝܗܒܠ ܠܢ ܐܘܦ ܝܡܐ ܪܘܚܢܝܬܐ، ܕܝܠܗ ܥܕܬܐ. ܘܩܡ ܝܗܒܠ ܠܢ ܒܒܘ̈ܬܐ ܪ̈ܘܚܢܝܐ، ܕܝܢܐ ܢܒܝ̈ܐ ܘܫܠܝܚ̈ܐ ܘܪ̈ܥܝܐ ܘܟܗܢ̈ܐ. ܕܐܟܝ ܕܒܩܪܝܐ ܝܠܗ ܦܘܠܘܣ ܫܠܝܚܐ ܩܐ ܒܢܝ̈ ܩܘܪ̈ܢܬܝܐ ܒܫܡܐ ܕܒܢܘܢ̈ܐ. 1 ܩܘܪ̈ܢܬܝܐ 4 ܓܪܓܐ ܕ14. ܘܝܘܚܢܢ ܫܠܝܚܐ ܕܚܝܐ ܠܗ ܘܡܝܬ ܠܗ ܒܬܘܠܐ، ܒܐܡܪܐ ܝܠܗ ܓܘ ܐܓܪܬܗ ܩܕܡܝܬܐ: ܒܢܘܢܝ. ܚܙܝܬܘܢ ܠܗ ܓܘ 1 ܝܘܚܢܢ ܩܦܠܐܘܢ 2 ܓܪܓܐ ܕ1. ܐܒܗܘܬܐ ܫܪܝܪܬܐ ܝܠܗ، ܡܘܚܒ̈ܝ، ܐܒܗܘܬܐ ܕܚܘܒܐ ܘܚܢܢܐ ܘܪ̈ܚܡܐ. ܦܪ̈ܓܢܢ ܡܘܚܒ̈ܐ، ܒܢܘܢ̈ܐ ܘܒܢܬ̈ܐ ܡܗܘܡܢ̈ܐ ܕܥܕܬܐ، ܒܣܒܪܐ ܝܘܢ ܕܐܗܐ ܗܡܙܡܬܐ ܒܬ ܝܗܒܐ ܝܘܬܪܢܐ ܘܒܬ ܡܪܥܫܐ ܠܪܥܝܢܐ ܘܠܠܒܐ ܕܒܢܘܢ̈ܐ ܘܕܐܒܗ̈ܐ ܕܦܝܫܝ ܐܣܝܪ̈ܐ ܒܚܘܒܐ ܕܐܠܗܐ ܥܡ ܥܘܕܠܐ. ܡܪܝܐ ܕܪܐ ܒܘܪ̈ܟܬܐ ܘܪ̈ܚܡܐ ܘܦܪܡܝܬܐ ܓܘ ܒܬܘ̈ܬܐ ܕܟܠܘܟܘܢ، ܐܝܢ ܘܐܡܝܢ.